መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ከፎ ህሌኩም። ለእግል ዮም ዱሉይ ለህለ አክባር እዜ እግል ልትቀደም ቱ፣ ከክማሉ ምሰልፍ ክሉ አርእስ አክባር። እት አቅሊም ጋሽ ባርከ መትነፈዕ ጣቀት ጸሓይ ዲብ ዐማር መስኖ ልትከደም ዲቡ ህላ። ቅስም ሲያሐት አቅሊም ምግብ እት ሰነት 2025 ተእሂል ወሕፍዝ ለረከዘ በርናምጅ ሰኒ ክምሰል ገብአ ሸርሐ። ኤሪትርዪን ስካን ብሪጣንያ ፈዛዐቶም እንዴ ወቀለው ተናዚሞም ለለተርድ ወራታት ወደው። ምን አክባር ካርጅ ህዬ፣ ሕኩመት ኢራን ሐን ድቁታት ወአትፋራህ ምስል አሜሪካ እግል ህድግ አመሕበሮት ረፍደቱ። እትሓድ አውሮጳ ወቬትናም ዕላቀተን ዲብ መዓወነት ሽራካት እግል ለዓብያሁ አተፈቀየ። ሕኩመት ስዌስራ ምን ሰነት 2028 እንዴ አንበተት ሚዛንየት ዐስከርየት እግል ተዓቢ ስታት ክምሰል በ ሐበረት። ሓይሳም ሙተቅብለትና ምን አርእስ አክባር፣ ተፋሲል አክባር። እት አቅሊም ጋሽ ባርካ መትነፈዖት ጣቀት ጸሓይ ዲብ ዐማር መስኖ ልትከደም ዲቡ ክም ሀላ ትሸርሐ። ተፋሲሉ ምን ካልሹም መሐመድ ለባስ። እት አቅሊም ጋሽ ባርካ መትነፈዖት ጣቀት ጸሓይ ዲብ ሐርስ መስኖ ፍገሬት ሰኔት ለሀይብ ክም ሀላ፣ ክምሰልሁመ ከብተ ረክብ ክም ሀላ ሰብ ምህነት ሐርስ ወመዐምረት ጀራዲን ሐበረው። መስኡል ፈርዕ ሕፍዘት ማይ ወትርበት ዐማር መስኖ ኢንጅነር ዳንኤል ፍሬዝጊ እግል ኤሪና ዲብ ሀበየ ሐብሬ፣ ዲብለ አቅሊም ሐድ 10,000 ሄክታር እብ መስኖ እግል ልትዐመር ለቀድር ምድር ምንመ ሀላ፣ አስክ እላ ክሉ ክምሰል ኢተዐመረ ለልትረከብ እተይመ እብ መጆብ እሊ ድሁር ክምሰልቱ እንዴ ሐበረ፣ መትወሳዕ ወብዝሐ እተይ እግል ልትሓየስ እበ ልትነሰእ ለሀላ ምስዳራት፣ እብ ሑዳም ሐረስቶት ለአንበተ መትአታይ ጣቀት ጸሓይ እብ ርሒብ ልትከደም ዲቡ ክም ሀለ ሸርሐ። መዐምረት ጀራዲን ሙዴርያት ስነይ፣ ሀይኮታ፣ ድጌ ወፎርት ሳዋ፣ አግደ መትነፈዐት ናይ እሊ ለሔሰ ሕርያን ጣቀት ገብኦ ክም ሀለው እንዴ አብርሀ ህዬ፣ ለዐደድ ዝያድ ወስክ ክምሰል ሀላ አከደ። ጣቀት ጸሓይ ለወደው ሐረስቶት ወሰብ ምህነት ሐርስ እብ ጀህቶም፣ ልትነፈዖ እብ ለጸንሐው ዲብ ሞቶራት ለአተንከበ ዔማት ጣቀት ውቁል እስትህላክ ብትሮል ለጠልብ ሰበት ቱ፣ ምስል ጅህዶም ለገይስ ፈርያት ረክቦ ክምሰል ኢጸንሐው እንዴ ሐበረው፣ ጣቀት ጸሓይ መትነፈዖቶም ምን እስትህላክ ብትሮል ክምሰል አባረው ሐበረው። ህቶም ዲብ ደንጎባ፣ ጣቀት ጸሓይ ትሉሊት መራዐየት ገብአት እግላ ምን ገብእ፣ ነቲጀት ክምሰል ባ እብ ፍዕል ክምሰል ተአከደው ምነ እንዴ ሸርሐው፣ መዐምረት ጀራዲን እግል ልትነፈዖ እቡ ለከስሶም ጀሃት ህዬ፣ ራትዐት ወበቃዐታ ለተአከደት ጣቀት ጸሓይ እግል ለአድምኖ መባደረት እግል ልንሰኦ ተሐሰበው። ቅስም ሲያሐት አቅሊም ምግብ እት ሰነት 2025 ዲብ ተእሂል ወሕፍዝ ለረከዘ በርናምጅ ክምሰል ሰርገለ ሸርሐ። ምዲረት ዓም ለቅስም አሰይደ ሊያ ገብረአብ እግል ኤሪና እተ ሀበተ ሐብሬ፣ ምስል ሰብ ሽርከት ሽቅል እንደ ተዓወነት እግል ሀይበት ክዳማት መአሰሳት፣ መሓደራት ወአትፋዝዖት እንደ ትነዘመ፣ ዲብ አጅሀዞት ሰፋየት ወሸፋገት ሽቅል ሔሳን እግል ልምጸእ ልትከደም ክም ሀለ አብረት። ሀይበት ክዳማት መአሰሳት በህለት መጣዕም ወአካናት ኬክ፣ እት ሰነት 2025 ጽባጠን እግል ዓብዮት ለገብእ በርናመጅ ለልትሐመድ ክምሰል ዐለ እንደ ሐበረት፣ ለትነዘመት ሳምን ሲሐት ማይ ሸዐብ ለልትረየሕ እቡ ለትፈናተያ መአሰሳት ፈርያተን ለለትአምረ እቡ እግል ልጥፋሕ ዶር ውቁል ክም ዐለሉ ወእግል ልትከደም ዲቡ ክምሰልቱ አፍሀመት። አሰይደ ሊያ እንደ አትሌት፣ ለቅስም ምን መራቀበት መአሰሳት እንደ ሐልፈ፣ ፈዛዐት ወፈሀም ሰብ መአሰሳት ወሸቀለ እግል ለዕቤ፣ ክምሰልሁመ ሀይበት ክዳማት በቅዔሀን ወነዳፈተን እግል ልትወቀል ተእሂል ክምሰል ልትነዘም ሸርሐት። ዲብለ መአሰሳት ለልትርኤ ነቁስ ወፈዳበት እብ መተንካብመ ወራታት ምክር ወነሲሐት ክምሰል ገብአ ሐበረት። ኤሪትርዪን ስካን ስዌስራ፣ ጀርመን ወስዊድን ፈዛዐቶም እንደ ወቀለው ተናዚሞም ለለተርድ ወራታት ወደው። እግል እሊ ለገንሕ ተፋሲል ናይለ አክባር ምን መንሱረ ዑስማን። ኤሪትርዪን ስካን ኒውካስትል ብሪጣንያ፣ ፍራንክፈርት አልማንያ፣ ሉዘርን ስዌስራ፣ ክምሰልሁመ ስዊድን ፈዛዐቶም እንደ ወቀለው ተናዚሞም ለለአተርድ ወራታት ወደው። እብ አሳስ ለበጽሐተነ ሐብሬ፣ መስኡል ሽኡን ሙጅተማዕ ወጃልያት ቅደይ ሰፋረት ኤሪትርያ ዲብ ብሪጣንያ ወአየርላንድ አሰይድ ተወልደ ዮሃንስ፣ እት ዮም 25 ጃንዋሪ እግል ኤሪትርዪን ስካን ኒውካስትል ሓድረት ሓለት ወጠን ናይ መንጠቀት ወድንያ ለረከዘ ሰሚናር ወደ። ለእብ ጃልየት ኤሪትርዪን ኒውካስትል ለትነዘመ ሰሚናር፣ አሰይድ ተወልደ ተወልደ፣ ቀዋኒን እድንያ ተርጀመት ክም አለቡ ለወደ ሓላት እድንያ፣ እምበለ ፈዛዐት ሕስን፣ ውሕደት ወመቅደረት መትነዛም ብዕድ ደማነት ለተህይብ ጀሀት ትግባእ ወመአሰሰት ክም ኢህሌት ለወደሐት ገብእ መጽእ ክም ህለ አብርሃ። እትለ ሓድረት መርሐለት ሀዋየት ወጠን እግል ትትነየር፣ ክምሰልሁመ ውሕደት ወሕስን ሸዐብነ እግል ልተረድ ምህምቱ ለቤላ አሰይድ ተወልደ፣ እሊ ዓሙድ እሊ እግል ልተረድ እብ መትሰባል ክድመት አግደ ወራት ተናዚም ወጠን እግል ልግበእ ክም ወጅብ ሳደቀ እቱ። ካትብ ልጅነት ወጠን ብሪጣንያ ወአየርላንድ አሰይድ ሀብቶም ተስፋገርግሽ ወመስኡል ጃልየት ኤሪትሪን ኒውካስትል አሰይድ ቢንያም እምባየ እብ ጀህቶም፣ መትቀዳም ፈዓልየት መሽሩዕ ብንየት መድረሰት ቦርዲን ጢዖ ለከስስ ተውዴሕ ሀበው። እምበል እሊ፣ መሕበር ወጠን አንሳት ንኡሽ ፈርዕ ፍራንክፈርት ወድዋራ አልማንያ እት ዮም 17 ጃንዋሪ ሰሚናር ወደ። መስኡለት መሕበር አንሳት ፈርዕ ጀርመን አሰይዳ ልኡል ተወልደ እትላ ወዴቱ ሰሚናር፣ ተአሪክ ወዶር መሕበር አንሳት ዲብ ለትፈናተ መራሕል እብ ተፍሲር ሐቆለ ሸርሐት፣ ዮምማ ክማ ማሌ እሊ ውርስ እሊ እንደ አከዳ መትከምካም ወተንዚም እንደ ዓባ ወአገረማ እግል ለትወቀለት ፍገሪት ከድም ክም ሀለ አብረሀት። መስኡል ሸዐብ ወጃልያት አሰይድ ጠዓሜ ሀይለ ህዬ፣ ኤሪትርያይት አንሳይት አሳስ ሀለዮት ወአተላላይ ወጠን ክምተ እንደ ሐበረ፣ አንሳት ዲብ ዕዛል መሕበር ወጠን አንሳት እንደ ትነዘመያ ሽቅል ዐቢ ሸቅየ ክም ሀለያ ሸርሐ። መስኡል ሽኡን ቁንስልየት አሰይድ ክብረአብ ተኸስተ እብ ጀሀቱ፣ ዲብ መዳይን ጀርመን ለህለያ አንሳት መትነዛመን እንደ አተረደያ መርሐለት ለትጠልቡ መሻረከት ወዶር ክም ወድያ ለቡ ደማን ውቁል ክምቱ አብርሃ። ዲብለ መናሰበት መስኡለት መሕበር አንሳት ንኡሽ ፈርዕ ፍራንክፈርት ወድዋረ አሰይዳ ብስራት ወልዳይ፣ እብ ደረጀት ለፈርዕ ንኡሽ ለገብአ ወራታት ተቅሪር ቀደመት። እሊ እበ ሸብህ መትመማይ ቅደይ ሰፋረት ኤሪትርያ ዲብ ስዌስራ ክምሰልሁማ፣ ቃይም ልኡክ ዲብ መፈወድየት ሕቁቅ አዳም መነዘመት መጅልስ ቅራን አሰይድ ሀብቶም ዘርአይ፣ ተናዚም ወጠን በራምጅ ዐማር እግል ልትዓወት ዶር ምህም ክምቡ ሸርሐ። እት ዮም 25 ጃንዋሪ፣ ምስል ኤሪትርይን ስካን ሉዘርን ዲብለ ወደዩ ህድግ አሰይድ ሀብቶም፣ መትነዛም ሕዲናና እንደ አብዝሐ፣ ውሕደት ወጠንና ለለአተርድ ሰበት ቱ፣ እብ ለትወቀላ እግል ልትከደም ዲቡ ክም ወጅብ አብርሃ። ዲብ ደንጎባ ህዬ ዓም ሓድረት ሓለት ወጠን ናይ መንጠቀትና ወእድንያ ለከስስ ሸርሕ ሐቆ ለሀባ ምን መሻርከት ለትቀደመ አስእለት በሊስ ሀባ። እብ ጀህት ብዕደት ልጅነት ወጠን ስዊድን እት ዮም 24 ጃንዋሪ ናይ ሖል ሽቅለ ጌመመት። ዲብለ ጌማም መስኡለት ለልጅነት ወጠን አሰይዳ ዛይድ ዑቅባዝጊ ጭመም ናይ ዓም ተቅሪር ውቁላም ልጃን ወጠን ህዬ ተቃሪር ናይ ክል ጀሀት እብ ተፍሲር ቀደመው። መሻርከት ህድግ ወንቃሽ ሐቆ ለወደው ስታቲብ ሽቅል ሰነት 2026 አስበተው። መትመማይ ቅደይ ሰፋረት ኤሪትርያ ዲብ ድወል ስካንዲኔቭያ አሰይድ መሐመድ ዐሊ መሐመድ ስዒድ ዲብ ለአስመዐያ ከሊመት፣ ሰባተት ልጅነት ወጠን ወብዕዳት ተናዚም ወጠን እንደ ተረደት፣ ፋግር ለሀለ ስታቲባት እግል ልትዓወት እብ መትሰባል እግል ልትከደም አትፋቀደ። ዲብ ምዴርየት አስማጥ ዲብ መሕበር እንደ ትከምከመያ፣ ዲብ ዐማር ጀራዲን ከድማ ለህለያ አንሳት ወራታተን እንደ ጠወረያ እተየን እግል ልትወጀድ ከድማ ክምሰል ህለያ ሸርሐያ። እለን ምን ሰነት 2023 እንደ አንበተያ፣ ዲብ ዐማር ጀራዲን ከድማ ለህለያ 12 አንሳት እዳረት ውዛረት ሐርስ ወመሕበር ወጠን ሸቃለ እብለ ወደ እለን መዓወነት ወሰዳየት ለሸቅል ክምሰል አንበተያሁ እንደ ሐበረያ፣ አርወሐተን እንደ ቀድረያ ዲብ ሰእየት ለተህይብ ደረጀት ልትዐደያ ክምሰል ህለያ ሐበረያ። እትለ መደት እላ ለትፈናተ ጅንስ ሐምሌ ክምሰልሁመ አክደር ዐለፍ ንዋይ እንደ ዘርአያ እተየን እግል ልዋቀላ ከድመ ክምሰል ህለያ እንደ ሸርሐያ፣ እብለ ረክባሁ ለህለያ ምክር ወሰዳየት ናይ ውዛረት ሐርስ ዲብላ ለሐዝያሀ ደረጀት ክምሰል ባጽሐ አከደያ። መስኡል መክተብ ሐርስ ለምዴርየት አሰይድ ወልደንኬል ብርሃኔ እተ ሀበየ ሐብሬ፣ እግል ሐረስቶት እብ ዓመት እግለ እብ መሕበር እንደ ትነዘመያ፣ ዲብ ጋድሞታት መሐዝ አስማጥ ዝያድ 1.5 ሄክታር ለዐምረ ለህለ እማት ህዬ እብ ፍንቱይ ምክር ምህነት ወአላት ሽቅል እብ መጆብ ሰዳየት ክምሰል ልትሀየብ፣ ክምሰልሁመ መቅደረት መራቀበት ድድ ባልዒን ወሕማማት እግል ልጠውረ ተእሂል ክምሰል ልትነዘም ሸርሐ። ለአንሳት ዳይም ሸትል ፈዋክህ እግል ልጀርበ፣ ቀደም ሰነት ለገብእ ሸትል ተመር ክምሰል ተሀየበየን እንደ ሐበረ፣ ጀውላ ድዋር እግለ ተመር ለናስብ ሰበት ቱ፣ እግል አውሰዖቱ ስታት ክምሰል ሀለ ወደሐ። ዲብ ደንጎበ አሰይድ ወልደንኬል ዐጣል ወአባጌዕ እንደ አንሰሰያ ለረክበየሁ እተይ እብ ጅንስ ወብዝሔ እግል ለአተርደ አትፋቀደ። ዲብ አጸድፍ ምፍጋር ጸሓይ ምዴርየት ዐዲ ቀይሕ፣ እዳራት ዳሕየት ኢጊላ፣ መስገሎ፣ ዙላ፣ ሳፊራ ወሲቢሮስ ወራታት ትርሒብ ናይ ሕፍዘት ማይ ወትርበት ገብአ። ለሽቅል ታብዖ ለህለው ሰብ ምህነት ሐርስ ለምን ወርሕ ኦክቶበር ሰነት 2025 ለአንበተ በርናምጅ ዲብ ሰለስ ንቃጥ ገብእ ክም ሀላ እንዴ ሐበረው፣ እስክ እላ ዝያድ 84 ኪሎ ሜትር አክረት እብ መን ክምሰል ትሸረዐ፣ ክምሰልሁመ ዝያድ 73 ሄክታር መዳንን ክምሰል ትካረረ ሸርሐው። ሸዐብ እት ሳምን ስስ አምዕል ዲብ ልትፈረር፣ እት ክል ምዕል 450 ነሐር አዳም እት ሽቅል ክሱእ ክም ሀላ እብ ተውሳክ ሐበረው። መሻርከት እብ ጀህቶም፣ ለቀጥረት ማይ ዲብ መንፈዓት እግል ትውዓል ገብእ ለህለ በርናምጅ ሰኒ ገይስ ክም ሀላ እንዴ ሐበረው፣ ወራታት ብንየት ከዘናት ወረህያታትመ እግል ልትከደም ዲቡ ተሐሰበው። ፈርዕ ውዛረት ዐመል ወመንገፎ እጅትማዕየት አቅሊም ምግብ እብ እዳረት ደሕየት ለትሌለያ መለትፈረገ አርበዕ ወዓይላት ሸዋዳ ዝያድ 42 እልፍ ናፋ ሰዳየት ማል ወዳለን። ለእግል ክል ምነን 10,600 ናቅፋ ለትካፈለ ማል ዲብ ስዊድን መዲነት ፋሽጊታ ለነብሮ እንፋር መሕበር ዋልታ ምዋጥኒን ለአትፋገረው ክምቱ መስኡለትለ ፈርዕ አሰይደ ጅምዐ ኢብራሂም ሐበረት። አሰይደ ጅምዐ እንዴ አትሌት ሕኩመት እግል ዓይለት ሸዋዳ እብ ገበይ ንዝም ሰዳየት ምንመ ትወዴ፣ ምዋጥኒን እብ ፈርድ ወእብ ሙጅመዓት ለወዱ ሰዳየት ዲብ ሰብቅ መጽእ ለህለ መትሰዳዳይ ዓዳት ሸዐብ ኤረትርያ ክምሰልቱ እንዴ ሸርሐት፣ እብ ለትወቀላ እግል ለአተላሌ ፋኔት። ዲብ ደንጎበ ህዬ ሰዳየት ለወደው እንፋር መሕበር ዋልታ ሐመደት። ሓይሳም ሙተቅብለትና አክባር ቀበት ዐድ ዲብ እሊ እንዴ አትማምና፣ አዜ ለእቱ ንትዐዴ አክባር ካርጅ ቱ። ምን አክባር ካርጅ ኢራን። ሕኩመት ኢራን ሐን ድቁጣት ወአትፋራ ምስል አሜሪካ እግል ህድግ አምሐበሮት ራፍደቱ ህሌት። እለ ተሐበረ ርኢስ ዶናልድ ትራምፕ ጣይራት ለትረፍዕ መርከብ ገዛፍ ናይ ሐርብ ዲብ መንጠቀት ምግባይ ምፍጋር ጸሓይ ክም ነድ እንዳ ሻርሐት፣ ኢራን እብ ሻፍገት ዲብ ዐግሎ ህድግ እግል ትምጻእ ወዲብ እትፋቅ ሐዲስ እግል ትብጻሕ ሐቆለ ተሐሰባቱ። እምበል እሊ፣ ኢራን እብ ቃድየት ናይ ነወውየት በራምጃታ ዲብ እትፋቅ ኢባጽሐት ምን ገብእ፣ ክቡድ ምስዳር ዐስከርየት ክምሰል ነስእ ርኢስ ትራምፕ ሐዘራ። ወዚር ካርጅየት ኢራን ዐባስ ዒራቅጂ ዮም 28 ጃንዋሪ እተ ሆበይ ሸሬሕ፣ እብ ድቁጣትመ ዐስከርየት ለገብእ ህድግ ዲፕሎማሲ ፍገሪት ክምሰል አለቡ እንዴ ሐበረ፣ ለህድግ ክም ሐዲስ እግል ለአንብት አምሪከ ትወድዩ ለህሌት አትፋራ ወዐስከርየት ወጠለባት ምን ቅያስ ወለዐል እግል ትእዘም ምኑ ተሐሰባ። ኢራን አዜመ ምን ገብእ፣ ናይ ነውየት በራምጃታ ዲብ እትፋቅ እግል ልትባጻሕ ምራድ ክምሰልባ ለሐበረ ወዚር ዐባስ ዒራቅጂ፣ እሊ ልግባእ ዲኢኮን፣ እግል ልግባእ ለቀድር ህድግ መስኡልየት ለለረፍዕ ወዲብ ሐሸመት ሕድ ለአተንከበ እግል ልግባእ ክምሰልቡ ሳደቀ ዲቡ። ዴሽ ኢራን ምን አምሪካ እግል ልምጽኡ ለቀድር ህጁም በሊስ ትሩድ እግል ለሀብ ዲቡ ዱሉይ ክም ሀለ ወዚር ዒራቅጂ እብ ተውሳክ አከደ። አምሪካ ዲብለ እት ወርሕ ጁን ሰነት 2025 ፍንጌ እስራኤል ወኢራን ለገብአ ናይ 12 አምዕል መባደለት ህጁም፣ ዲብ ሰለስ መርከዝ ነውየት ኢራን ህጁም ክምሰል ወዴት ልትዘከር። ኢራን እብ ጀህታ፣ በሊስ ናይ እሊ ዲብ ቀጠር ለሀላ መርከዝ ጀው አሜሪካ ባሊስቲክ ሚሳይል ክምሰል ለክፈት ዲቡ ልትዘከር። እትሓድ አውሮጳ ወቬትናም ዕላቀተን ዲብ መዓውነት ሽራከት እግል ለዓብያሁ አተፈቀያ። እሊ እትፋቅ ለትበጽሐ እስክ ቬትናም ዝያረት ረስምየት ለወደ ርኢስ ቤት ጎማት እትሓድ አውሮጳ አንቶኒዮ ኮስታ ዮም 29 ጃንዋሪ ዲብ መዲነት ሃኖይ ምስል ርኢስ ሎኦንግ ኮንግ እት ለወደዩ ህድግ ቱ። እሊ እትፋቅ ሐዲስ ዲብ ምህም መጃላት በህለት ተጃረት፣ ክሰት ማል፣ ዐማር ዳይም፣ ጀው፣ ጣቀት፣ ዲጂታይ ተቅይር፣ መዓድን፣ መዋሰላት፣ አምን ወድፋዕ መዓውነት እግል ትግባእ ለለቀድር ቱ። ርኢስ አንቶኒዮ ኮስታ እታ ቀደመዩ ሸሬሕ፣ ቬትናም ክም መሻርካይት ደውለቱ ዲብ መንጠቀት ኢንዶ ፓስፊክ ለበ ምህም ዶር እንደ አከደ፣ እትሓድ አውሮጳ ምስል ቬትናም ምን ቅሩብ እንደ ትከድም፣ ዲብለ መንጠቀት መስኩበት ዐማር ዳይም ወመዓወነት እግል ትተረድ ዱሉይ ክምሰልቱ አከደ። እትሓድ አውሮጳ ወቬትናም እት ሰነት 2020 ሕር እትፋቅ ትጃረት ክምሰል ወደው ልትዘከር። መባደረት ትጃረት ክልኢቱ ለጀሀት እት ክል ሖል እብ 6.6 ምእታይት እንደ ወስክ፣ ዲብ አወላይ 11 ወሬሕ ናይ ሰነት 2025 ዝያድ 66.8 ቢልዮን ዶላር ክምሰል ባጽሐ ተቃሪር ለሐብር። ሕኩመት ስዌስራ ምን ሰነት 2028 እንደ አንበተት ሚዛንየት ዐስከርየት እብ 40 ቢልዮን ዶላር እግል ተዓቤ ስታት ክምሰልባ ሐበረት። ወዚር ድፋዕ ማርቲን ፌስተር እትለ ቀደመዩ ሸሬሕ፣ ለምስዳር ክሉቅ ለሀላ ሐዲስ ሓለት ጂኦሲያሰት እግል ልትወሳዕ ለአመመ ክምሰልቱ ሐበረ። ሚዛንየት ዐስከርየት ደውለቱ ምን ሰነት 2028 እንደ አንበተት፣ እት ክል ሖል እብ 1.5 ምእታይት ምን ጅምለት እተይ ወጠን ክም ወስክ ለወዚር እብ ተውሳክ ሸርሐ። እለ ሚዛንየት ተምዊል እግል ልግበእ እለ፣ ስዌስራ ድፍዕየት ጀማርክ ዝቤ እብ 0.8 ምእታይት እግል ተዓብዩ ስተት በ። ምናተ ለበርናምጅ ዲብ ፍዕል ቀደም ልውዕል እብ ምጅልስ ስዌስራ እግል ልስበት ቡ። ኢመስኩበት ምን አውሮጳ ድወል እቅሊም መቅደረት ድፍዐን እግል ለአተርዳ ለለአትናይት ክምሰል ህላ ሰብ መቅደረት ዐስከርየት ለሐብሮ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን እግል ንቀድም እግልክም ቱ። እት አቅሊም ጋሽ ባርካ መትነፍዐት ጣቀት ጸሓይ ዲብ ዐማር መስኖ ልትከደም ዲቡ ህለ። ቅስም ሰያሐት አቅሊም ምግብ ሰነት 2025 ተእሂል ወሕፍዝ ለረከዘ በርናምጅ ክምሰል ገብአ ሸርሐ። ኤሪትርይን ስካን ብሪጣንያ ፈዛዐቶም እንደ ወቀለው ተናዚሞም ለልአተርድ ወራታት ወደው። ሕኩመት ኢራን ሐን ድቁጣት መአትፋራህ ምስል አሜሪካ እግል ህድግ አመሕበሮት ረፍደቱ። እትሓድ አውሮጳ ወቬትናም ዐላቀተን ዲብ መዓውነ ሽራከት እግል ዓብያሁ አተፈገያ። ወዲብ አክር ሕኩመት ስዌስራ ምን ሰነት 2028 እንደ አንበተት ሚዛንየት ዐስከርየት እግል ተዓቢ ስታት ክምሰልባ ሐበረት። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያም ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መዮ።